الحمد لله وكفى وسلام على عباده الذين اصطفى أما بعد اللهم صل على سيدنا محمد في أول كلامنا اللهم صل على سيدنا محمد في أوسط كلامنا اللهم صل على سيدنا محمد في آخر كلامنا الحمد لله دنيا اتخاذ مارو امام جلال الدین المحلی رحمۃ اللہ دیکھیے سوانح عمری جانگو تبجاتوں میں پھر بارے چنو تخازا پوچھا لیے شیلی دے شافعی مذہب یا اصول فقہ ابری گو اچھی کیوں ٹھارے ساؤ تاؤ پھر شرح الورقات للمحلی شرح الورقات فی اصول فقہ دساؤ یا تخازا گو تینچادے نیاما اسا پتھما نینے حساؤ گو امام جی نپا یتا کھے تباگا ورقات کو جید پکو جی پھر امام الحرمین الجوائنی رحمت اللہ علیہ اری پینیا شیجی اچانگو چنو انینا مختصراً تیپیا بیر نپائیما شارح پھر ورقات کو شرح لوٹھا دے شرح الورقات للمحلی امام جلال الدین محلی رحمت اللہ علیہ دیکھئے سوانح عمری کو چنونی نے انہیں جو پیا توما چھپائے امام جلال الدین محلی رحمت اللہ دیکھئے امی یہ گارو محمد چدے افینا مگا احمد چدے حاشیت الدمیاتی یہ حوالانے تونی توسا الاملاء على شرح المحلی للورقات یہ حوالانے علامہ دمیاتی رحمت اللہ علیہ تونی لگا ہوئے الاملاء چیسے بید شیخ دکتور امجد رشید دیپو کو جی نیاو یہ حوالہ یا دیپو کو جی نیاو یہ ساؤ ما یہ تاٹھارے اٹائیں پیوا میں سوئیے محمد بن احمد بن محمد بن ابراہیم چو سعود ماگا بلو یہ دالے سورو محمد بن احمد بن ابراہیم بن احمد بن حاشم سبیلو یہ دال چنو نینے علامہ دمیاتی رحمت اللہ دیکھئے یہ تا تھارے نام و نصب گوبے دیکھا تھا بیرو یو پیا دواما پھر دے علامہ دمیاتی رحمت اللہ علیہ دیکھے گا امام جلال الدین محلی رحمت اللہ دیکھئے نسب کو محمد بن احمد بن محمد بن ابراہیم الانصاری المحلی القاہری الشافعی رحمہ اللہ امام جلال الدین محلی رحمت اللہ علیہ دیکھے گا قاہرہ معمولی ہے محلی جو یار چاہیے گارو وهو منسوب إلى المحلة الكبرى من الغريبة وهي مدينة مشهورة في مصر مصر میں گئے چوچار نیوٹ موشدے ادی محلة الكبرى بگو نسبت لو جیدو محلی سوبیدو امام جلال الدین المحلی رحمت اللہ کیگو اسواب کیو بیدو محلی سوبیدو کھولائید امام جلال الدین محلی رحمت اللہ دیکھئے لقب کا جلال محلی لے کھوڑے تم ہو جلال الدین المحلی لے کھوڑے داغا لقب شدے کنیت کرو ابو عبداللہ نسب کو چھنگو بھی دو چنونی نے کیا جو بیا میں محمد بن احمد بن محمد بن ابراہیم ابو عبداللہ بن شہاب ابو العباس بن کمال الانصاری المحلی القاہری الشافعی امام جلال الدین محلی رحمت اللہ دیکھئے نام و نسب نے پتے بھی تیبیا بھی رہنا پائما ولادت نے پتے بھی روٹے بیا میں امام سخاوی رحمت اللہ علیہ امام شمس الدین سخاوی رحمت اللہ دیکھئے اضواء اللامع یہ دارے علامہ جلال الدین محلی رحمت اللہ دیکھے گا شاو علامہ مویرے شاو علامہ ہجری خنیہ
90မှာရှောဝါလမှာဟီဂျရီ991မှာကာဟီရာမှာမွေးတယ်အီမမ်ဆခါဝီရဟ်မတ်တူလာဒီကဝီလာဒတ်နဲ့ပတ်သက်ပြီးတော့တက်ပြပြီးတဲ့နောက်ပိုင်းမှာအီမမ်ဂျလာလူဒင်မဟာလီရဟ်မတ်တူလာဒီကရဲ့ပညာတည်ယူခြင်းရဲ့အကြောင်းတွေထိုနည်းတူစွာပဲမိမိရဲ့ဆရာတွေရဲ့အကြောင်းတွေဘယ်ဆရာရှိမှဘာတွေဖတ်ခဲ့တာလဲဘယ်ဆရာရှိမှဘယ်လိုဖန်တွေကိုဖတ်ခဲ့တာလဲဒါနဲ့ပတ်သက်ပြီးတော့တင်ပြအဲ့တော့အီမမ်ဂျလာလူဒင်မဟာလီရဟ်မတ်တူလာဒီကမိမိနေတဲ့နေရာမှာကာဟီရာမှာပဲနော်ဟာဖစ်ဖတ်တယ်ဟာဖစ်ပြည့်နောက်ပိုင်းမှာတခြားသောစာအုပ်တွေကိုဖတ်တယ်မြောင်များစွာသောဖုန်နိုးတွေကိုဖတ်ခဲ့တယ်fiqh usul fiqh adab nah farais hisab mantiq jadal bayan maani urus tafsir usul ad-din ulum hadithနောက်ထပ်လည်း ulum naqliya ulum aqliya ဒီပညာရပ်တွေကိုလည်းမိမိရဲ့မကာမီမိမိနေတဲ့နေရာမှာကာဟီရာမှာပဲအီမမ်ဂျလာလူဒင်မဟာလီရဟ်မတ်တူလာဒီကတင်ယူစီဖို့ခဲ့အီမမ်ဆခါဝီရဟ်မတ်တူလာဒီကထပ်ဆက်ပြီးတော့ရေးသားတယ်fiqh usul fiqh adab ဒီပညာရပ်တွေကိုမိမိရဲ့ဆရာတခင်ဖြစ်တဲ့အီမမ်ဂျလာလူဒင်မဟာလီရဟ်မတ်တူလာဒီကရဲ့ဆရာဖြစ်တဲ့အီမမ်ရှမ်ဆုဒ်ဒင်အလ်ဘီရမာဝီရဟ်မတ်တူလာအလိုင်ဒီကထံကနေပြီးတော့တင်ယူခဲ့တယ်fiqhကိုတော့အီမမ်ဂျလာလူဒင်မဟာလီရဟ်မတ်တူလာဒီကfiqhရဲ့ပညာရပ်တွေကိုမိမိရဲ့ဆရာတွေဖြစ်ကြတဲ့အလ္လာမာအီဘရာဟင်အလ်ဘိုင်ဂျူရီအီမမ်ဆီရာဂျုဒ်ဒင်အလ်ဘလ်ကီနီအီမမ်ဝလီယုဒ်ဒင်အလ်အီရာကီရဟီမဟူမုလ္လာဟ်ဒီပုဂ္ဂိုလ်တွေထံကနေပြီးတော့fiqhကိုသင်ယူခဲ့တယ်။ usul fiqhကိုတော့မိမိရဲ့ဆရာတခင်ဖြစ်ကြတဲ့အီမမ်အဇ်ဇုဒ်ဒင်အီဘန်ဂျမာအာဒီပုဂ္ဂိုလ်ထံကနေပြီးတော့usul fiqhရဲ့ပညာရပ်တွေကိုသင်ယူခဲ့တယ်။ထိုနည်းတူစွာပဲနဟဝရဲ့ပညာရပ်တွေကိုအီမမ်ရှမ်ဆုဒ်ဒင်မုဟမ္မဒ်ဘင်အဗ်ဒุลမာဂျစ်အလ်ဥဂျိုင်မီထံကနေပြီးထိုနည်း၎င်းပဲအီမမ်ရှမ်ဆုဒ်ဒင်မုဟမ္မဒ်ဘင်အီဘရာဟင်အလ်ရှတ်နူဖီရဟီမဟူမုလ္လာဟ်ဒီပုဂ္ဂိုလ်နှစ်ယောက်ထံကနေပြီးတော့နဟဝရဲ့ပညာရပ်တွေကိုသင်ယူစီဖို့ခဲ့ဖာရာအစ်ဟီဆာဘ်အမွေနဲ့ပတ်သက်ပြီးတော့အခါကဏ္ဍတွေကိုအမွေနဲ့ပတ်သက်တဲ့ပညာရပ်တွေကိုတော့အီမမ်နာဆီရုဒ်ဒင်ဘင်အနတ်အလ်မစ္စရီအလ်ဟနဖီရဟီမဟူလ္လာဟ်ဒီပုဂ္ဂိုလ်ထံကနေပြီးတော့သင်ယူစီဖို့ခဲ့အမ်ဂျလာလူဒင်အလ်မဟာလီရဟ်မတ်တူလာအလိုင်ဒီကmantiq jadal maani bayan urus usul fiqh အဲ့ဒီပညာရပ်တွေကိုမိမိရဲ့ဆရာဖြစ်တဲ့အီမမ်ဘဒရုဒ်ဒင်မုဟမ္မဒ်ဘင်မုဟမ္မဒ်အလ်အကဆရိုင်ထံကနေပြီးတော့သင်ယူစီဖို့ခဲ့တယ်ထိုနည်းတူစွာပဲ tafsir usul ad-din ပညာရပ်တွေကိုတော့မိမိရဲ့ဆရာတခင်ဖြစ်တဲ့အီမမ်ရှမ်ဆုဒ်ဒင်မုဟမ္မဒ်ဘင်အဟမဒ်အတ်တိုင်အလ်ဘီဆာတီအလိုင်ဟ်ရဟ်မာဒီပုဂ္ဂိုလ်ကြီးထံကနေပြီးတော့သင်ယူစီဖို့ခဲ့တယ်ulum hadith ရဲ့ပညာရပ်တွေကိုတော့မိမိရဲ့ဆရာတခင်ဖြစ်တဲ့အီမမ်ဝလီယုဒ်ဒင်အလ်အီရာကီထိုနည်းတူစွာပဲအီမမ်ဟာဖစ်အစ်ဘန်ဟဂျာအစကလာနီရဟီမဟူမုလ္လာဟ်ဒီပုဂ္ဂိုလ်နှစ်ယောက်ထံကနေပြီးတော့ulum hadith ရဲ့ပညာရပ်တွေကိုသင်ယူစီဖို့ခဲ့အီမမ်ဂျလာလူဒင်မဟာလီရဟ်မတ်တူလာတခရဲ့ထံမှာရောင်များစွာသောဆရာတခင်တွေရှိတဲ့ရှူယုခ်တွေအကာဘီရ်ဥလမာဂရမ်ဆရာတခင်တွေကတော့အများကြီးပဲဒါပေမဲ့အဲ့ဒီထက်ကနေပြီးတော့အီမမ်ဂျလာလူဒင်မဟာလီရဟ်မတ်တူလာအလိုင်တခင်ရဲ့ဆရာတခင်တွေအများကြီးရှိတယ်အဲ့ဒီထက်ကနေပြီးတော့ကျွန်တော်အနေနဲ့အနည်းအကျဉ်းလောက်ကိုကျွန်တော်ပြောပြမယ်အီမမ်ဆီရာဂျုဒ်ဒင်အစ်ဘန်အလ်မုလ်ကီအလိုင်ဟ်ရဟ်မာအီမမ်ဂျလာလူဒင်မဟာလီရဟ်မတ်တူလာရဲ့ဆရာဖြစ်တယ်ထိုနည်းတူစွာပဲအီမမ်ဘူရဟာနုဒ်ဒင်إبراهيم الأبناسي إمام سراج الدين عبد اللطيف بن أحمد القاهري الحلبي إمام محمد بن موسى الدميري إمام محمد بن أنس بن أبي بكر الطبنداوي
थोनी तू साहब है इमाम शमसुद्दीन मोहम्मद बिन अहमद अगर्राकी इमाम अज़्ज़ुद्दीन इब्न जमाआ इमाम बदरुद्दीन मोहम्मद बिन मोहम्मद अल अक़सराई इमाम शिहाबुद्दीन अहमद अल मगरावी अल मालिकी इमाम अज़्ज़ुद्दीन मोहम्मद बिन अहमद बिन खदर इमाम शरफुद्दीन इब्न कुवैक अल रबई इमाम अबू ज़ुरआ वलीउद्दीन अल इराकी इमाम शमसुद्दीन मोहम्मद बिन अब्दुल माजिद अल उजैमी इमाम मोहम्मद बिन सअद अल मारूफ इब्न दीरी इमाम शमसुद्दीन अल बिरमावी इमाम शमसुद्दीन मोहम्मद बिन इब्राहिम अल शतनूफी इमाम शमसुद्दीन इब्न जज़री इमाम अलाउद्दीन अली बिन मोहम्मद अल बुखारी इमाम शमसुद्दीन मोहम्मद बिन अहमद अल ताई अल बिसाती इमाम शमसुद्दीन मोहम्मद बिन इस्माइल अल वनाई इमाम शमसुद्दीन मोहम्मद बिन अली अल क़ायाती इमाम हाफिज इब्न हजर अस्कलानी इमाम निज़ामुद्दीन यहया बिन यूसुफ अल सैरामी अलैहिमुर रहमा तीनों को जीरेगा इमाम जलालुद्दीन महाली रहमतुल्लाह देखिए शायद खिजीरी फिर जा रहे